ຄັບພີ່ນ້ອງຄັບ ມື້ນີ້ບ່າວສັກສີຊິພາພີ່ນ້ອງມາອັບເດດນະຄັບພີ່ນ້ອງຄັບ ປ່າຢາງນາອາຍຸ 5 ປີ ເພິ່ນວ່າຊັ້ນເນາະຄັບພີ່ນ້ອງເນາະ ຂອງພີ່ບຸນເຊີດ ທອງອ້ວນນະຄັບ ຜູ້ປູກປ່າຂອງຈັງຫວັດອຸບົນຂອງເຮົານະຄັບພີ່ນ້ອງຄັບ. ປ່າຢາງນາເພິ່ນນີ້ໄດ້ຮັບການລົງໃຫ້ພີ່ນ້ອງເບິ່ງນີ້ຫຼາຍລອບ ລົງເຊື້ອເຫັດແລ້ວເດ້ຄັບພີ່ນ້ອງຄັບ. ມາເບິ່ງກັນວ່າມັນຊິເປັນຈັ່ງໃດ ຕອນນີ້ຕົ້ນໃຫຍ່ປານໃດແລ້ວ ພໍໃຊ້ພໍສອຍແລ້ວບໍ່ເນາະ. ນີ້ລະຄັບ ພໍດີອ້າຍເພິ່ນມາປູກຜຳ ເຮົາກໍເລີຍມີໂອກາດໄດ້ມາຄຸຍກັບອ້າຍເພິ່ນ. ຄັບ ສະຫວັດດີຄັບອ້າຍຄັບ. ຄັບ ສະຫວັດດີຄັບ. ໂອ້ຍ ຮົ່ມເຢັນດີເນາະຄັບເນາະ. ຄັບ ຮົ່ມລື່ນດີຄັບ. ຮົ່ມລື່ນດີຄັບ. ພາຍນອກຮ້ອນ ແຕ່ມານີ້ເຢັນສະບາຍເດີພີ່ນ້ອງເດີ ເຢັນສະບາຍນະຄັບ. ຕົ້ນຢາງນາເຮົາມີຈັກຕົ້ນນະຄັບອ້າຍຕອນນີ້? ກໍເຮົາລົງປະມານ 300-400 ນີ້ລະ. ຄັບ. ຈັກຊິເຫຼືອເທົ່າໃດ ເຮົາກໍບໍ່ທັນໄດ້ເຊັກເນາະ. ຄັບ. ກໍຖືວ່າເຍອະພໍສົມຄວນຢູ່. ກໍຖືວ່າເຍອະພໍສົມຄວນ. ຍ້ອນໃຫ້ພີ່ນ້ອງເບິ່ງແດ່ວ່າໄລຍະປູກຂອງເຮົາເປັນໄລຍະໃດຄັບອ້າຍ? ໝາຍເຖິງວ່າ ກະຕໍ່ໄລຍະຫ່າງມັນ. ອໍ ມັນກໍ 2 ຄູນ 2 ນະພີ່ນ້ອງ. 2 ຄູນ 2 ຖືວ່າຖີ່ເຕີບນະ. ຄັບ. ອາຍຸໄມ້ 5 ປີ ຄວາມສູງ ແມ່ນ ບໍ່ຕ້ອງເວົ້າເຖິງ. ສູງນີ້ສູງເຕີບຢູ່ພີ່ນ້ອງ ສະຫຼູດເລີຍ. ໂອ້ຍ ສະຫຼູດອີ່ຫຼີເນາະອ້າຍເນາະ. ແຕ່ວ່າຄວາມອ້ວນກໍພໍໄດ້ຢູ່. ສັງເກດວ່າປີກາຍເຮົາແຕ່ງໄວ້ຮອດຫັ້ນ ປີນີ້ກໍສູງພໍສົມຄວນຢູ່. ສູງແຮງຢູ່ ເທົ່າທີ່ເຫັນນີ້ປະມານ 8-9 ເມດໄດ້ລະຄັບ. ສູງຄັກ. ມັນພື້ນທີ່ເຮົາໜ້ອຍ ເຮົາກໍເລີຍຍັດໃສ່ໃຫ້ໜາແໜ້ນ. ຄັບ. ມັນກໍເລີຍສູງແດ່. ໂອ້ ດ້ວຍພື້ນທີ່ເຮົາມີ ແຕ່ວ່າໄມ້ຕົງດີເນາະ ບາດນີ້ເນາະ. ຕົງ ຄັນມັນແຍງຂຶ້ນນີ້ມັນຕົງພີ່ນ້ອງ. ຄັບ. ຖ້າມັນແຍງຫາແສງນີ້ໄມ້ຊິຕົງ. ຄືສະຫຼູດຂຶ້ນຕົງເລີຍ. ຄັນເຫັດຂາວນີ້ກໍ ໂອ້ ສະບາຍເລີຍ. ໂອ້ ຊົ່ວດຽວ ສຸດເຮືອນຄັກ. ແມ່ນ. ຖ້າເຫັດຂາວເຫັດສະຍົວນະຄັບພີ່ນ້ອງຄັບ ຄ່ອນຂ້າງທີ່ຊິໄມ້ສູງໂປ່ງ ແລ້ວກໍລຳຕົ້ນນີ້ພິເສດກໍຄືຕົ້ນເພິ່ນບໍ່ງໍບໍ່ງ່ອງຫຍັງເລີຍເນາະ. ແມ່ນ ບໍ່ຄືພະຍຸງເລີຍພີ່ນ້ອງ. ຄັບ. ຢາງນານີ້ຮູ້ສຶກວ່າຕົ້ນຕົງດີຢູ່. ກະປູກທີ່ກໍດີຄືກັນ ເຫັນບໍ່ ຕົງນີ້ເພິ່ນຄຸມຫຍ້ານີ້ເບິດແລ້ວນີ້ ມີແຕ່ໃບເພິ່ນ. ໂອ້ ແຕ່ກີ້ຮົກເດ້ເນາະ. ແມ່ນ. ເຂົ້າມານີ້ ຫຍ້າຮົກ ຖ້າຕົ້ນໃຫຍ່ມັນກໍ ຕົ້ນນ້ອຍມັນກໍຍັງມີຫຍ້າແຊມຢູ່ ເຫັນບໍ່? ຄັບ ແມ່ນຢູ່ຄັບອ້າຍ. ຖ້າມັນໃຫຍ່ແລ້ວ ຫຍ້າກໍຊິເບິດ ຫຍ້າກໍ ກໍຊິມີແຕ່ໃບກັບປວກຕິບັດນີ້. ຄັບ. ປວກເຕັມໝົດເລີຍເດີພີ່ນ້ອງນີ້. ໂອ້ ຄືຊິມີໂອກາດໄດ້ກິນເຫັດໄວໆນີ້ຕິນີ້. ແມ່ນ ປວກນີ້ຊິມາບໍລິຫານກັບມ້ວນຈິງທີ່ເຮົາສາງລົງຈັ່ງຊີ້. ຄັບ. ກະບໍ່ດົນປວກຍ່ອຍສະຫຼາຍໃຫ້. ສາງລົງນີ້ເລີຍແມ່ນບໍ່ອ້າຍ? ແມ່ນໆ ນີ້ເຫັນບໍ່ ປີກາຍນີ້ຍ່າງບໍ່ໄດ້ເດ້ນີ້. ຄັບ. ແຕ່ວ່າປີນີ້ເຫັນບໍ່ ຜ່ານໄປຝົນໜຶ່ງ ກໍຄື ປີກາຍນີ້ຄືຍ່າງບໍ່ໄດ້ອີ່ຫຼີເນາະ. ແມ່ນ ປີກາຍມັນຮົກແຮງ ມັນ ນີ້ຄືເຮົາມີແຜນວ່າຊິໃຫ້ປວກມາຢູ່ຢ່າງໜາແໜ້ນນະ. ໂອ້ ປວກກໍຊິຍ່ອຍສະຫຼາຍ. ຄັບ. ກະເປັນຝຸ່ນເປັນຫຍັງໃຫ້ ເພາະວ່າພື້ນທີ່ເຮົາຈຳກັດ ເຮົາຢາກໃຫ້ໃບໃຫ້ກິ່ງມັນເປັນຝຸ່ນຢູ່ນີ້ນະ. ມັນມີເຫດຜົນ. ແມ່ນ. ຄັບ ທີ່ເຮົາສາງລົງມາຮົກໆ ປີທີ່ແລ້ວນີ້ ຄືຊິໃຫ້ປວກມາຢູ່ໂດຍສະເພາະ. ແມ່ນ ປວກມາຢູ່ນີ້ມັນກໍຊິຍ່ອຍສະຫຼາຍໄວ ບາດນີ້ກໍເປັນອາຫານຂອງຕົ້ນໄມ້ຕໍ່ໄປ. ໂອ້. ສ່ວນທີ່ໄຫຼລົງນີ້ກໍເປັນຝຸ່ນເປັນອັນນີ້ ເຮົາກໍເອົາພືດເອົາຫຍັງມາລົງນີ້ ເຫັນບໍ່ ເຮົາລົງຜຳໄປ. ຄັບ ຕອນນີ້ກຳລັງລົງຜຳ. ຖືວ່າມັນເປັນຫຍັງທີ່ເກື້ອກູນກັນນະ. ຄັບ. ແມ່ນຕອນນີ້ເຮົາບໍ່ໄດ້ເຫັດ ແຕ່ວ່າເຮົາອາດຊິໄດ້ແນວອື່ນ ທີ່ແນ່ໆ ເຮົາບຳລຸງຕົ້ນໃຫ້ມັນໃຫຍ່ກ່ອນ. ຄັບອ້າຍ. ຖ້າເຮົາເຮັດແປນລຽບສະອາດນີ້ ພື້ນທີ່ເຮົາໜ້ອຍ ໝ່ອງຫາອາຫານມັນບໍ່ຫຼາຍເນາະ. ຄັບ. ເຮົາກໍຕ້ອງຄຸມໄວ້ໃຫ້ມັນເປັນອາຫານຂອງອັນນີ້ ມັນກໍໄດ້ໃຫຍ່ດີພໍສົມຄວນຢູ່. ຄັບ. ໂອ້ ກໍຖືວ່າລຳຕົ້ນນີ້ ຂະໜາດເສັ້ນຜ່າສູນກາງຕອນນີ້ກໍປະມານຄືບໜຶ່ງນະຄັບພີ່ນ້ອງຄັບ. ເປັນບາງຕົ້ນກໍໃຫຍ່ ບາງຕົ້ນກໍຍັງ ບາງຕົ້ນກໍໃຫຍ່ກວ່ານັ້ນອີກ. ອີກຕົ້ນ ເຫັນບໍ່? ຄັບ ແລ້ວງ່ານ້ອຍງ່າຫຍັງທີ່ເຮົາແຕ່ງໄປແນວນີ້ ມັນຊິຫັກອອກເອງມັນຢູ່ບໍ່ອ້າຍ? ມັນກໍຫຼຸດໄປ ເອງ ຫຼຸດອອກເອງແມ່ນບໍ່? ນີ້ ຕາມເວລາມັນກໍຫຼຸດ. ໂອ້ ມັນກໍເພິ່ນຊິຫຼຸດອອກເອງເພິ່ນ. ນີ້ ຄັບ. ກະດົນພໍສົມຄວນຢູ່ ປະມານປີພຸ້ນເດ້ເນາະ. ແມ່ນໆ ມັນກໍຊິຫຼຸດໄປຕາມທຳມະຊາດຂອງມັນ. ຄັບ ຜົມສັງເກດວ່າອ້າຍແຕ່ງນີ້ ອ້າຍຊິບໍ່ແຕ່ງຊິດຕົ້ນມັນ. ກະເພິ່ນວ່າມັນເປັນລາເນາະ ຄັນເຮົາ ມັນແຜມັນຫຸ້ມໄວ້ ມັນອາດຊິເປັນລາຢູ່ອັນນີ້. ເວລາເນື້ອໄມ້ອອກມາ ມັນຊິບໍ່ງາມນະ. ຄັບ. ເພິ່ນເລີຍຄ່ອຍໃຫ້ມັນຄ່ອຍຫຸ້ມຄ່ອຍອັນນີ້ ກໍເລີຍແຕ່ງອອກມາໃຫ້ມັນຍາວປະມານ ແມ່ນໆ ມັນຊິຫຼຸດ 20 ເຊັນ. ເພິ່ນວ່າຈັ່ງຊັ້ນ. ຄັບ. ຕ້ອງເຊື່ອເພິ່ນຜູ້ເພິ່ນເຮັດກ່ອນ. ໂອ້ ໃຫ້ມັນຫຼຸດອອກເອງມັນ. ແມ່ນ ເຮົາໄປແຕ່ງຈຳນີ້ ມັນຫຸ້ມໄວ້ ມັນກໍ ເຊື້ອລາກໍຊິກິນເນື້ອໄມ້. ໂອ້ ໄມ້ກໍຊິບໍ່ງາມນະ ເວລາເຮົາເລື່ອຍແປຮູບອອກມາ. ຄັບ. ແຕ່ວ່າເຮົາບໍ່ມີໂອກາດໄດ້ເຫັນດອກພີ່ນ້ອງ. ບໍ່ມີໂອກາດໄດ້ເຫັນເນື້ອໄມ້ເລີຍ. ເພາະວ່າຈຸດປະສົງການປູກປ່າໃນຄັ້ງນີ້ຄືຊິເອົາໄວ້ໃຫ້ເປັນມໍລະດົກຊົ່ວລູກຊົ່ວຫຼານບໍ່ອ້າຍ? ແມ່ນໆ ຍືນຍາວເລີຍ. ກໍຊິພຽງແຕ່ວ່າອາດຊິເຂົາເລົ່າຂານກັນເທົ່ານັ້ນລະ. ຄັບ. ຜູ້ປູກກໍດີພີ່ນ້ອງ ກໍຖືວ່າມັນກໍຕ້ອງເຮັດກັນລະ ເພາະວ່າມັນສະພາບແວດລ້ອມມັນບໍ່ໄຫວແລ້ວ. ຄັບ. ເຮົາຊິປ່ອຍເຮັດແຕ່ພືດເສດຖະກິດ ມັນກໍລາງເທື່ອມັນກໍບໍ່ໄດ້ຜົນເນາະ. ແມ່ນອ້າຍ. ເຮົາກໍຕ້ອງຫາທີ່ບາງໝ່ອງເຂົາເຮັດຈັ່ງຊີ້ຕົວະ ເຂົາເອົາກະຖິນເທພາລວມນຳ 8 ປີນີ້ເຂົາໄດ້ຂາຍ ຄືປູກປ່າມັນກໍຕ້ອງໄດ້ຂາຍເນາະ. ຄັບ. ຄືພືດຫຍັງທີ່ໂຕໄວຫຍັງກໍໄດ້ຂາຍ ກໍເອົາໄວ້ ແຕ່ມ່ວນນີ້ເຮົາເຮັດສະຫຼັບກັນນະ ຄັນຊິເຮັດເປັນອາຊີບການປູກປ່າຈັ່ງຊີ້. ຄັບອ້າຍ. 7-8 ປີໄດ້ຂາຍພີ່ນ້ອງ ກະຖິນເທພາ. ໂອ້ ມັນຊິໄປເຮັດພວກໄອ້ເຟີນີເຈີພວກອັນນີ້ນະ ກໍຖືວ່າເປັນທາງເລືອກຢູ່ ສຳລັບຜູ້ທີ່ມີທີ່ວ່າງ ບໍ່ວ່າງເຮົາກໍຈັດສັນໄດ້ພີ່ນ້ອງ ຄັນມັກເຮັດ. ຄັບ. ເຮັດເປັນຂອບຈັ່ງຊີ້ກໍໄດ້ ຢ່າເຮັດເປັນໄອ້ແບບພື້ນນີ້ ກໍເຮັດເປັນຂອບ ເຮົາຈັ່ງໄດ້ເຮັດກິດຈະກຳທາງກະເສດໄດ້ນຳ. ອໍ ເຮັດເປັນຂອບ ຄັນແທ້ໃຫຍ່ວ່າຊັ້ນຊະ. ຄັບ. ປູກຍາວມາເລີຍ ມັນຊິງາມ ເວລາມີເຟືອງມີຫຍັງ ເຂົາບໍ່ໃຫ້ເຜົາ ເຮົາກໍເອົາຂຶ້ນມາ ຄັນແທ້ໃຫຍ່ຈັ່ງຊີ້ ເວລາມັນຍ່ອຍສະຫຼາຍ ເຮັດລາດອຽງລົງມາໄຮ່ນາຈັ່ງຊີ້ ມັນກໍຊິມີຝຸ່ນມີປຸຍທຳມະຊາດມານຳອີກ ຄືອອກແບບ ໂອ້ ພື້ນທີ່ໃຫ້ມັນມີຫຼາກຫຼາຍນະພີ່ນ້ອງ. ໃຫ້ເຮັດເປັນຄັນແທ້ໃຫຍ່. ແມ່ນ ມັນກໍດີ ເຮັດໄຮ່ເຮັດນາ ເຮົາອາດຊິເຮັດໄປ ຄັບ ນຳກໍໄດ້ ແຕ່ວ່າແບບນີ້ມັນເຮັດນາບໍ່ໄດ້ແລ້ວພີ່ນ້ອງ. ມັນກໍແລ້ວມັ່ງເນາະອ້າຍເນາະ ແນວນີ້ເນາະ. ບໍ່ຕ້ອງ ເປັນພື້ນດຽວກັນເບິດເລີຍ. ຈົບ. ຈົບເລີຍອ້າຍວ່າພຸ້ນນະຄັບ ເປັນພື້ນດຽວ. ຄືປ່ອຍເປັນປ່າຢ່າງດຽວຕົວນີ້. ຄັບ. ຄັນຜູ້ໃດຊິເຮັດໃໝ່ກໍລອງອອກແບບເປັນຄັນແທ້ໃຫຍ່ກໍດີຄືກັນພີ່ນ້ອງ. ຄັບ. ເພາະວ່າເຮົາຕ້ອງເຮັດກະເສດ ພືດເສດຖະກິດ ຫາໄອ້ເຮັດຢູ່ເຮັດກິນໄປນຳນະ. ຄັບ. ຄັນເມື່ອເພິ່ນບໍ່ໃຫ້ເຜົາ ເຮົາກໍຈັບຂຶ້ນໄປໃນຄັນແທ້ ໄອ້ຕົ້ນໄມ້ນັ້ນ ມັນກໍໄດ້ປະໂຫຍດພີ່ນ້ອງ. ຄືມັນຍ່ອຍສະຫຼາຍແລ້ວ ເຮົາກໍເຮັດອຽງລົງມາ ມັນກໍເປັນຝຸ່ນເປັນປຸຍຕໍ່ຕົ້ນໄມ້ອີກ. ອອກແບບເບິ່ງພີ່ນ້ອງ ຄັນຜູ້ໃດ ຄັບ ຢາກມາເຮັດກະເສດແບບໃໝ່ ຄືກັບສິ່ງແວດລ້ອມນຳພ້ອມນະ. ຄັບ. ລອງເບິ່ງ ພິຈາລະນາເບິ່ງ. ລອງພິຈາລະນາເບິ່ງເນາະ. ແມ່ນໆ. ແຕ່ວ່າໂດຍລວມນີ້ຄືມັນໃຫຍ່ມັນງາມຫັ້ນລະ ຢູ່ນີ້ກໍໄດ້. ກໍງາມ ບາດນີ້ໂຕນີ້ກໍຈັກໜ້ອຍກໍອາດຊິມີອາຫານ ເພາະວ່າຖ້າມີປວກແລ້ວ ເຫັດປວກເອົາເຊື້ອຫຍັງມາໃສ່ ເພາະວ່າເຫັດປວກມັນບໍ່ຢ້ານຮົ່ມເນາະ. ຄັບ. ບໍ່ກ່ຽວກັບແສງເລີຍເຫັດປວກນີ້. ຄັບຜົມ. ຂໍໃຫ້ມີປວກມີຫຍັງມັນກໍອອກໄດ້ ຈັ່ງຊີ້ນະ. ກໍເລີຍເອົາແບບໜຶ່ງ ແຕ່ວ່າເຫັດລະໂງກເຮົາກໍລົງຢູ່ ແຕ່ວ່າມັນອາດຊິບໍ່ເອື້ອ ກໍອາດຊິບໍ່ໄດ້ຜົນກໍໄດ້. ມັນຮົ່ມແຮງເນາະອ້າຍເນາະ. ແມ່ນໆ ມັນກໍມີວິທີເລືອກຫຼາຍຢ່າງຢູ່ພີ່ນ້ອງ. ຄັບ. ກໍມີເຫັດຫຼາຍຢ່າງທີ່ບໍ່ຕ້ອງການແສງກໍມີຢູ່ນະ ເຮົາກໍລອງຄົ້ນຫາເບິ່ງ. ຄັບ. ມີຫຼາກຫຼາຍຢູ່ດອກ ທາງເລືອກຫຼາຍຢູ່ດອກ ຂໍໃຫ້ມີປ່າໄວ້. ຈັ່ງໃດກໍຈັ່ງປະຍຸກເອົາເນາະ. ແມ່ນໆ ປະຍຸກເອົາ ແລ້ວກໍ ຄັບ ຫາວິທີ ນີ້ຄືຈັ່ງຊີ້ທີ່ເຮົາມີນີ້ ເຮົາກໍເອົາຜຳເອົາຫຍັງມາລົງ ເຮົາກໍຊິມີລາຍໄດ້ນຳຕົງນີ້ນຳກໍໄດ້ ຄັບ ຕໍ່ໄປ. ລາຍໄດ້ກໍຊິບໍ່ໄດ້ຈຳກັດຢູ່ ແລ້ວແຕ່ວ່າຜູ້ໃດຄິດວາງແຜນ ກໍເຮັດຕາມພື້ນທີ່ເຈົ້າຂອງໄປ. ແມ່ນ ມັນຊິມີອີ່ຫຍັງໃຫ້ມາ ໃຫ້ເຮົາຄິດມາໃໝ່ມາເລື້ອຍໆດອກພີ່ນ້ອງ ມັນບໍ່ ຄັບ ກົດຕາຍໂຕດອກ ອີ່ຫຍັງກໍໄດ້ ຄືຈັ່ງພືດທີ່ມີປະໂຫຍດ ມີຫຍັງຄຸນຄ່າ ແລ້ວຂະຫຍາຍໄດ້ເລັວ ເຮົາກໍມາໃສ່ຕົງນີ້. ຄັບ. ນີ້ຈັ່ງສ່ຳວ່າເຮົາມີຝາສະແລມຄຸມເບິດແລ້ວເດ້ນີ້. ອາກາດມັນກໍພໍດີພໍງາມກັບພືດບາງຢ່າງ. ຄັບ. ກະເລື່ອງອັນນັ້ນກໍງຽບໄປເນາະ ຄາร์ບອນເຄຣດິດເນາະ ຖືວ່າບໍ່ອັນນີ້ດອກພີ່ນ້ອງ. ຄັບ. ກໍທຳໃຈໄປ ເພາະວ່າມັນເປັນເລື່ອງຂອງຕ່າງປະເທດເນາະ. ຄັບຜົມ. ເປັນຫຍັງໄທເຮົາຈັ່ງບໍ່ເຮັດເອງ ກໍບໍ່ຮູ້ຄືກັນເນາະ. ໂຕນີ້ກໍຖືວ່າງຽບ ງຽບອີ່ຫຼີເລີຍເນາະ. ຄັບ ກະ ບາງຫັ້ນກໍຄຶກຄັກກັນພໍສົມຄວນ. ກໍຊິມີແຕ່ໜ່ວຍງານຂອງ ທ.ກ.ສ. ກັບ ປຕທ. ທີ່ຊື້ບາງພື້ນທີ່ໄວ້ ແລ້ວກະກະເສດຕະກອນ ກໍຍັງຄົງງຽບຢູ່ຄືເກົ່າຄັບ ຄັບ ງຽບກໍຍັງດີທີ່ບໍ່ໄດ້ເປັນເຫຍື່ອຂອງຜູ້ມາອັນນີ້ເນາະພີ່ນ້ອງ ຄັບ ມາອ້າງວ່າເທົ່ານັ້ນເທົ່ານີ້ ເກັບເງິນເກັບທອງ ຫຼືມີຢູ່ກໍບໍ່ຮູ້ ແຕ່ວ່າຕອນນີ້ຢ່າເພິ່ງອີ່ຫຍັງເດີພີ່ນ້ອງເດີ ຢູ່ຊື່ໆຊະກ່ອນ ກັບຄາບອນເຄຣດິດນີ້ ຖ້າເບິ່ງຄວາມຊັດເຈນຂອງ ແມ່ນໆ ພາກລັດເນາະຄັບເນາະ ພາກລັດ ດີທີ່ສຸດ ເພາະວ່າຕ່າງປະເທດເພິ່ນກໍ ຄັນຊິລຸຍເລື່ອງນີ້ ເສດຖະກິດເພິ່ນກໍບໍ່ດີນຳຄືກັນນະ ຄັບ ກໍເລີຍບໍ່ເຫັນຄືບໜ້າດອກພີ່ນ້ອງ ມ່ວນນັ້ນ ກໍເອົາໄວ້ຊະກ່ອນເນາະ ເອົາໄວ້ຊະກ່ອນ ຢ່າເພິ່ງໄປ ກໍດີແລ້ວ ມັນງຽບ ເພາະວ່າມັນຄຶກຄັກ ກໍເປັນຫ່ວງນຳຢູ່ ຄັບ ຄົນກໍແລ່ນກັນຫຼາຍຢູ່ ແລ່ນໄປຈັກມີຜົນອີ່ຫຍັງແດ່ກໍບໍ່ຮູ້ເນາະ ແຕ່ວ່າຢູ່ນີ້ບໍ່ອັນນີ້ດອກ ເພາະວ່າມັນບໍ່ທັນຊັດເຈນ ຄັບ ລໍໃຫ້ມັນຊັດເຈນ ລໍໃຫ້ມັນຊັດເຈນ ເຮົາຈັ່ງວ່າກັນ ໃນສ່ວນຂອງຄາບອນເຄຣດິດເນາະ ປູກເພື່ອໃຫ້ທຳມະຊາດ ຄືນທຳມະຊາດຊື່ໆຄັບ ພີ່ບຸນເຊີດ ມັນປູກເພື່ອຄືນທຳມະຊາດໃຫ້ກັບໂລກເຮົາຊື່ ແລ້ວກໍເປັນມໍລະດົກຕົກທອດໃຫ້ກັບລູກກັບຫຼານ ບໍ່ຄິດວ່າຊິຕັດວ່າຊັ້ນຄັບ ແມ່ນໆ ບໍ່ໄດ້ຕັດດອກພີ່ນ້ອງ ໃນຊີວິດນີ້ ຄັບ ດີຫຼາຍຄັບ ລູກຫຼານພຸ້ນລະຊິຕັດແບ່ງ ເພີ່ມພື້ນທີ່ສີຂຽວໄວ້ໃຫ້ລູກໃຫ້ຫຼານເຮົາ ໃຫ້ໂລກເຮົາໄດ້ເນາະ ແມ່ນໆ ຮ້ອນໆແນວນີ້ ມາຢູ່ນີ້ເຢັນຊື່ນໃຈ ດຽວມາພົບກັບຜະລິດຕະພັນໃໝ່ຂອງເພິ່ນທີ່ເຮັດຢູ່ໃນປ່ານີ້ ກໍຄືຂຳນັ້ນລະຄັບພີ່ນ້ອງ ຄັບ ແລ້ວກໍຂາຍຖືກແຄ່ກິໂລກຣາມລະ 20 ບາດ ຜູ້ໃດສົນໃຈກໍແວະວຽນເຂົ້າມາຢ້ຽມຊົມພີ່ບຸນເຊີດຢູ່ນີ້ໄດ້ນະຄັບ ມີສິນຄ້າທາງການກະເສດທີ່ຫຼາກຫຼາຍນະຄັບ ນອກຈາກປ່າແລ້ວມີຫຼາຍຢ່າງແຮງເນາະຄັບ ພີ່ນ້ອງ ພາປູກໄວ້ ຈັ່ງໃດກະມື້ນີ້ກະສົມມາພາຄວນແກ່ເວລາ ກະຂອບພະຄຸນພີ່ບຸນເຊີດຫຼາຍໆທີ່ພານຳຊົມມື້ນີ້ ຄັບ ດຽວມື້ໜ້າພໍ້ກັນໃໝ່ຄັບຜົມ ຄັບ ຄັບ ສະຫວັດດີຄັບ ສະຫວັດດີຄັບ.